ကျွန်တော်ခွင့်ပြုချက်ကိုယူတင်နေခွင့်ပြုချက်နဲ့ဆုံးတင်နေအဲ့ဒီခွင့်ပြုချက်မရဘဲနဲ့ဆုံးတင်ရတာဆိုတော့ဆိုးတာဖြစ်နေတာဒါသိကြပါစားပေါ့ခွေးရဲ့အကြောင်းအဲ့ဒီအကြောင်းသင်္ခါဒီမှာပဲဒီသာနဲ့ချက်ချက်ပြုတ်လိုက်ပါတယ်ကောင်းပြီအဲ့ဒါတွေတော့ထားတော့အဲ့တော့ဆရာဆိုးနဲ့ဦးဇင်းနဲ့တို့ဘယ်တော့စကားပြောရမလဲနေပြဒါငယ်ငယ်ရှောက်ထားတာမျိုးနားထောင်ပြပါဗျာအေးပြောပါ
你要吧。 ကိုမမောင်ဆိုးဒါကဟိုအများတိအောင်လုပ်ထားတာဖြစ်တဲ့အတွက်ကိုမမောင်ဆိုးနဲ့ဦးစင်းကဝင်းကြီးရမအပ်တော့ဒါကကိုယ်တိုင်ဘုန်းကြီးဝတ်ခဲ့တယ်ဆိုရင်ဦးစင်းကဝင်းကြီးလေးသားတဲ့ဘုန်းကြီးအဲ့တော့ဒါကလည်းဒီမှာဦးစင်းပြောချင်တာကဒါကဒီကိုလာခဲ့ပါဒါရဲ့ဦးစင်းရဲ့ဒီကမော်ဘီတန်ခါနာကနောက်တဲ့ဒီငလာလုံးတန်ခါနာကအဖွဲ့တွေအားလုံးကိုလည်းဦးစင်းအကြောင်းကြားပြီးပြီနောက်စမ
ဒီလိုဆိုရင်တကဘာလို့ဆက်လုပ်ချင်လဲဦးဇင်းလုံလုံတဲ့နေရာမှာဦးဇင်းလုံလုံရင်ပြသားတယ်တီကြတယ်တကအက်စကွန်နဲ့ပတ်သက်လို့တကပြေးမှုမှာပါဦးဇင်းဟုတ်ကဲ့ကြည့်ကြအေးအဲ့လိုဆိုရင်တကဦးဇင်းကိုလုံလုံရင်မပေါ်မပါတော့ဦးဇင်းမလုံတတ်တဲ့အတွက်တကဒီလိုလေးပဲနေပြီဒီလိုလေးပြောမယ်ဆိုရင်တကအတွက်တိတ်ပြီးတော့ကြီးကျယ်တဲ့ဆုံးရှုံးမှုတွေဖြစ်တော့မယ် ဟုတ်ပါဘူးကိုမမောင်စိုးဦးဇင်းထောက်ညာမယ်အဲခုနစိုင်းအင်းကိုဘယ်လိုတွေ့လို့ရမလဲညာကိုမမောင်စိုးစိုင်းအင်းကိုဘယ်လိုခေါ်လို့ရမလဲစိုင်းအခုဘယ်မှာရှိလဲအဲ့ဒါကိုတကယ်အဲ့လိုကြည့်အောင်သူတို့ ਨੇ မမီတော့ဗျာတကယ်မနေဘူးတော့ဗျာဟုတ်ပြီဟဲ့အဲ့လိုဆိုအဲ့လိုလောက်တဲ့လောက်ရဟာကိုမမောင်စိုးမလုပ်ဘူးဆိုတာကိုဦးဇင်းတို့လက်ခံပြီဟုတ်ပြီဒီလိုဆိုရင်ဒီလိုဖြစ်အ
ဒီလိုမျိုးဟာသာလုပ်ပြီးတော့လုပ်လိုက်တဲ့သူတို့ရဲ့စိတ်ဓာတ်ကိုတခါလက်ခံမလား အာ မ
เออแล้วส่วนเมื่อคันยังตะกาดีโอลาแกตะกาเนี่ยอุเซนเนี่ยတွေ့มั้ยซุยมั้ยดาชุยไลน์เสียเราจ้องหมดแล้วဖြစ်တယ်อุเซนจ้องတော့ตะกาลาမယ်ဆိုလဲဖြစ်တယ်ยาก็ยုံมาတွေ့มั้ยဆိုလဲဖြစ်တယ်เยสกันมาတွေ့มั้ยဆိုလဲဖြစ်တယ်อุเซนอ่ะตะกาเนี่ยวิตาซุตะกาเนี่ยบวชเสี่ยวลงอุเซนเล่แท้มาရှိနေပြီဌာနဆိုင်ရာတွေလဲဌာနဆိုင်ရာအားလုံးလဲอุเซนအားလုံးအကြောင်းကြားပြီးပြီဒါကြောင့်อุเซนကလောက်ကန
ောက်ဆိုတခါယုံပါတယ်ဘုံဘုံကကျင်တဲ့ဌာနဆိုင်ဘုံဘုံကကျင်တဲ့ဌာနဆိုင်ကျင်တယ်အားလုံးဆိုင်ရာတွေတန်ဃာတော်တွေရှိသေးတယ်လေဦးစင်းကကျင်တတ်ပါတယ်လို့ပြောလို့ရမလားဦးစင်းကဖြစ်လာတဲ့အခြေအနေကိုအများသိစေချင်တာဆိုတာအများသိအောင်လုပ်လိုက်တဲ့ကိစ္စကိုတကတယောက်တည်းကိုမောင်မောင်စုတယောက်တည်းရှင်းရအောင်မယ်ကိစ္စမှာကိုမောင်မောင်စုကတပြည့်တော်အဲ့လိုလုပ်ပြပါမယ်ဆိုတော့ဘယ်ရမလဲကိုမောင်မောင်စုအဲ့ပြောအေးအဲ့ဒါကိုအဲ့လိုမရဘူးကိုမောင်မောင်စုကိုမောင်မောင်စုဦးစင်းတို့နဲ့မပေါင်းမင်းနဲ့ကိုမောင်မောင်စုကတယောက်တည်းလုံမယ်ဆိုရင်ကိုမောင်မောင်စုတဲ့အန်ဒီရင်များမှာပေါ့ကိုမောင်မောင်စုနောက်ကိုလိုက်နေတဲ့ဒီဖုန်းကြီးစီကိုမလာမင်းနဲ့ကိုမောင်မောင်စုကဘလို့ပြောမလဲငရမန်ကိုအကယ်မခံဘူးဆိုတော့သဘောဖြစ်နေကိုမောင်မောင်စုအတွက်လမ်းကြောင်းမလာပဲဖြစ်သွားမှာပေါ့အဲ့တော့ခုစားဖုန်းနဲ့ပြောနေရတဲ့အခါမှာလည်းအခုကမောင်စုပဲရောက်နေတယ်။ပြီးတော့တမှုရောက်နေပါလား။အော်။မိုးညင်းတဲ့တမှုနဲ့ဤလား။အမလမ်းကြောင်းရှိပါလေဗျာ။ဝေးတယ်ဝေးတယ်။အဲ့ဒါကိုမောင်မောင်စုရေကိုမောင်မောင်စုထောက်မှကနေပြီးတော့ဘယ်နည်းကထွက်သွားတာလဲ။အဲ့တော့ကိုမောင်မောင်စုဦးစင်းတို့ပြောရင်ကိုမောင်မောင်စုအနေနဲ့တီးပြစ်ပြီဦးစင်းကိုမောင်မောင်စုကိုဟိုဦးစင်းလုံးလုံးရင်တေချာတော့မတေချာတော့ကိုမောင်မောင်စုသဘောပေါက်မှာပါဦးစင်းကစာနာဓာတ်မစာနာဓာတ်လည်းတကားသိမှာပါဒါကြောင့်တကားဦးစင်းနဲ့အမြန်ဆုံးလာတွေ့စေချင်တယ်ဦးစင်းလည်းသွားစရာလာစရာရှိတယ်ဦးစင်းသူတစ်ဖက်သားကိုနစ်နောက်အောင်လုပ်မဲ့လူမဟုတ်ဘူးဦးစင်းလည်းဗုဒ္ဓဘာသာစစ်စစ်ဗုဒ္ဓဘာသာယဉ်ကျေးမှုနှလုံးသားကိုကိုမောင်မောင်စုဗုဒ္ဓဘာသာလာတာတိတယ်အခုဗုဒ္ဓဘာသာအချင်းချင်းတတ်ဖို့အတွက်ဗုဒ္ဓဘာသာပြောင်းနေကွန်ဗာရှင်းဖြစ်တဲ့ကိုမောင်မောင်စုတအားကောင်ဖြစ်နေရိုက်ချိုးတတ်ဖြတ်တာကိုမောင်မောင်စုဘဝကိုရိုက်ချိုးခြင်းခရီးယန်ဘာသာကြီးကိုအသုံးချခြင်းအခုလိုဖြစ်နေအောင်နားလည်လားအေးအဲ့လိုဆိုရင်ကိုမောင်မောင်စုဦးစင်းနဲ့လာတွေ့လို့စိတ်နေတယ်လာတွေ့ပြီးမှပဲကိုမောင်မောင်စုကိုဦးစင်းမဲ့တော့မစွန့်စရာဘူးဒါပေမဲ့ကိုမောင်မောင်စုကျန်တဲ့ဆရာတော်တွေတမတော်တွေရှိတယ်ကိုမောင်မောင်စုဒါဟုဘလူတွေဖြစ်တယ်ဆိုတော့သူတို့သိကျင်တာတွေကိုမောင်စုဖြေပြရမယ်ဌာနဆိုင်ရောင်းနဲ့တောင်းပန်ရမယ်တိုင်ပြီဌာနဆိုင်ကမတောင်းပန်ဘူးဆိုတော့ကိုမောင်မောင်စုပြောနေတဲ့တာညိုးဥတွေကိုကိုမောင်မောင်စုပို့သိပါတယ်ဟာသူရဲ့ပဲဒါဒီဘောလေဒီတမှုဘက်မှာဒီပိစားပြီးရဲ့အချိန်ကိုဘောသာလာပုံဘာလို့ဆိုရင်တော့တခါချင်းလာတယ်အောင်အရှင်ပြခွင့်ပြုပြီးအောင်နော်အဲ့ဒါပဲဘယ်လောက်ကြီးလောက်ကြီးမဟုတ်ဌာနဆိုင်မမောင်စိုးလုံးဝမဟုတ်တော့ဦးဦးစင်းအဲ့ဒါကိုဒီဆရာတော်ကအဲ့ဒါကြီးအကုန်ပြောပြထားတယ်ရှင်များဘောပေါက်တော့မှာနော်တမန်တော်အေးကိုမောင်စိုးဦးစင်းကတော့ကိုမောင်စိုးမှတ်ပုံနည်းနည်းလွတ်လိုက်တော့မယ်ဆိုတော့ပုံဖြစ်သွားပြီနော်ကိုမောင်စိုးဦးစင်းငြင်းငြင်းလာမယ်ဘယ်တော့လဲဆိုတော့ကိုမောင်စိုးအေးကဲကဲဆရာတော်သာပြောပြလိုက်တော့ဌာနဆိုင်ကလိုက်လာတယ်ဒါကြီးဌာနဆိုင်ကအကုန်လုံးလွတ်လိုက်တယ်ဒါကြီးဆရာတော်ပြောတဲ့ဟာဘလကြားတဲ့တိုင်းပဲဆရာတော်အနေနဲ့ဒါကြီးမဲ့တော့မစွန့်စရာဘူးသူအမှတ်ခံတယ်လေဦးစင်းတို့လည်းရှိတယ်ဒါတော့ဒီကိစ္စဟာရှင်းမှလင်းမယ်ဆိုတဲ့ကိစ္စဖြစ်တဲ့အတွက်ဆရာတော်သဘောအရမြန်ရှင်းရင်ဌာနဆိုင်ကလည်းပြောတာတာလောက်ကြာသွားရင်ဟိုလိုဖြစ်တယ်လို့ဆိုတော့ဦးစင်းတို့ဘိုင်းကလည်းဆရာနဲ့ဆရာမိသားစုကိုကာကွယ်ပေးမယ်အခုဆရာတော်ကလည်းဆရာတို့ဆရာဆိုးလို့ပေါ့နော်ဆရာဆိုးလို့ပေါ့မှာမှဲ့တော့မစွန့်စရာဘူးလို့ဆရာတော်ကြီးကိုယ်တိုင်မင်းရှိတယ်အဲ့တော့မြန်မြန်ဆရာသားတော်ဘုရားဟမ်ဘယ်ဆရာဆိုးဘယ်နဲ့လဲလာပုံဒီရေဒါအဲလာပုံဒီကျမ်းမှာပါတယ်မှာ
I don't know, do I say, I don't know, I'm a bit. I'm going to say, I don't know, I'm not saying, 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 I'm ဆရာဆိုးဆောင်ရတာတဲ့အပေါ်မှာနားလဲတဲ့ဖွင့်လို့တဲ့စိတ်နဲ့သူကဆရာကိုမဲ့တော့မစွန်းစရာဘူးအခုဦးဇင်းတို့ကလည်းဆရာတို့ယူမေတ္တာရပ်ခံတာဖြစ်တဲ့အတွက်ဦးဇင်းတို့တရားရက်ွက်ဦးဇင်းတို့မျက်နာတွေနဲ့အဲဆရာတို့ကဒါနားလဲမှုပေးတယ်ကိုသူတပည့်တွေလည်းဒီလိုပဲပြောတယ်ပေါ့ဒါတော့ဆရာတို့လူချင်းနာမြင်မြင်ဖြည့်ရှင်းမှုရပြီတော့ကဘာဟုတ်တာပြန်လဲတပည့်တော်ဒါကိုဖြည့်ရှင်းချက်
ส่งเสียงเมื่อเช้าไปกันยัดดีเลยนะแต่อุ้งเส้นแต่อ่ะพวกนั้นจะเปลี่ยนอะไรเสียเสียสุดจ้าละอีหลายเลยบ้างเสียเอาไปรู้เลยสุดแล้วกูเสียสุดเปลี่ยวเลยหาเลยเสียเราอีกว่ากันมาได้ตีกว่านี้เนาะเออสุดแล้วเสียสุดเมียนมาเส้นอะไรบ้างแต่อุ้งเส้นจะมาสอนคนนั้นเสียเปลี่ยวเดี๋ยวอุ้งเส้นจะมาไปด้วยด้วยแต่นิมิตาสุดเนี่ยนิมิตาที่นี่เราปูวิโร เสียด้วยลงจมเลยสูรุ่ยเลยแบบที่มาเป็นตัวเราถ้าอุ้งเส้นชิบอ๋อมาปูเลยเสียบางวันพิเศษเสียสูบเนี่ยมาเนี่ยตุ้งเชื่อมาเนี่ยเออแต่สมมติดีอะไรเด็กเบี้ยวเบี้ยเราดีแล้วมาโกงเราลุลิมาไม่ได้ฟังตัวกันเสียเมียนมาลาอะไรอยู่ของเนี่ยเอาเนี่ยเด็กเนี่ยเด็กมวยบุญเราไม่สวยอ๋อเมียนมาลาอะไรด่ากันเสียตัวไม่เล่นตัวไม่เสียเลย ชาโรลีเลยดูดานาดูลงมาช่อช่อบุ้งเลยดูดานาแต่จ้าวไอ้แต่ปลาลงมาสู้กูลงที่มาโก้ลูกปลาสิปลาสิไม่ได้เนี่ยนะเจ้าละท่านนั่นแถวด่าท่านเลยโยซาโดนลงเนี่ยที่มาโก้เห็นทั่วที่มาเลยเสียหรอจ้าวไอ้ปูซูดว่ามาเวลาไอ้กิจสารเสียสุดเนาะที่มาโดนลงเนี่ยมาดับเตี้ยหัวเนาะเตี้ยหัวเฮ้ย ไอ้กูมองสู้อีกกูมองสู้ไปยาวเนี่ยสุราคุณบิดาคิดได้ไหมกูมองสู้ยังคนนู้นจีดอย่างนี้ใช่ไหมไอ้รอมีอะไรไหมพี่อาจารย์มึงเอาอะไรไหมคุยเล่มคุยดูเอาอะไรยังคุยเล่มคุยดูแต่แค่ลาเชนนี่เลยอุ้งเส้นพี่อาจารย์เนี่ยเชียงหูอุ้งเส้นอ่ะวิเศษเราไม่น่าเชื่อเลยอุ้งเส้นเราบูรณาบาดากันดูด่าริวเยสเซมังมั่ว กูเด็กอารมณ์เลวอย่างกูเด็กอารมณ์จีบีบนะเด็กอารมณ์วิวอ๋อเอ็มจีอาเดี๋ยวจะพามันใส่บุญเนี่ยลาดันลาเก้พอเป็นเรื่องสุดแล้วเด็กอารมณ์เลวอย่างบอกเด็กอารมณ์ตั้งวันอยู่ในเนี่ยใส่อยู่เนี่ยไม่เห็นคนไหนนะพี่อาจจะเกิดคนละทางเองเพราะเดี๋ยวน้องเกิดเรื่องชีวิตเกิดยุ่งจีเนี่ยลุเลยไอ้เกิดเรื่องเนี่ยไม่ลงเงาไม่เอาจีบอ่ะกูเสียมมองสูงเนี่ยกูเนี่ยพี่อ่อนนี่เลยใช่ไหมเสียมมองสูงเนี่ย เมียนุยาวสิเช่นเนี่ยสันนิษฐานอุ้งเส้นเราจะมาหอบผู้อุ้งเส้นอ่ะเมียนุยาวสิเช่นเนี่ยสันนิษฐานอุ้งเส้นเราจะมาหอบผู้อุ้งเส้นอ่ะเสียมมองสูงเอฟตัวนี้แรงยังนี่อารมณ์เลยขนาดที่เช่นนี้ดูยาวอุ้งเส้นอ่ะซีเซนทาราลิมูดูที่อยู่ด้านล่างเก็บอารมณ์เยอะละอะไรมาเอ้ออุ้งเส้นยังไม่ปีไหนนะเลยช้ามือเสียมมองสูงโอ้โกจะไหนมาด้วยเนี่ยอุ้งเส้นเนี่ยด้วยนะอีจามีสุดเลยเส้นยูเนี่ยลาสิเจน่ะ เออแต่สัญญาเรียนรู้ดูพัฒนาชาลาอุ้งมันเลวตีบูถ้าจะเอาเลยอุ้งนักการนี้นี่นะถ้าจะเอาเลยสิโรตีจ้าจิโนอุ้งเล็กเข้ามาย่องเนี่ยแต่พ่อมาเก่าเนี่ยก็มาที่อาบุพินี่เลยพอได้อารมณ์อุ้งเล็กอยู่เท่าไรอยู่ที่ใจพี่กงนะโอ้โหจ้าอุ้งเล็กเนี่ยเทมาไหวบีอันไหนเสียจ้าลูกเสียมาเก่านะทำไมอุ้งมาคุยได้นะมาคุยได้เนาะ เสียสุบ่าท้องมาบ่าพาลูกเดี๋ยวพาสุบเสียคนนั้นไล่ดูยาบิดาสุบเสียตัวยงเนี่ยมาละเอ้ยอันนู้นส่วนยี่อุ้งเสียยัดดีมีไอ้หัวสับเพี้ยนนั่นเองหัวกุนารุเช้ามู่พี่หัวลูกเดือดรูปบางวันยี่เสียมองสุดแต่อาบูสุดออกมาสุดบ้าเออเราไปดีเจ้าเนี่ยมาไปเอซีด้วยไหมอุ้งเสียนอกจากเลยมีไอ้มาพี่อ้อจีนเราอกจากเลยพงมาพี่อ้อเราเสียมองสุดเป็นนี่เป็นนั่นอะไรยาวเลยตาไปอุ้งเสียนจ้าจีน
เสียสุโซอ่ะเสียสุอ่ะเบนนี่บ่มูดีมาชื่อมั้ยเอ้ยดิชวนไหนเสียรอซีมาพี่รอเบนนาอีเบนมาชื่อบ่มั้ยพะย่ะสุอย่างอุซินโนลาตุ่ยมั้ยบ่ผู้เสียสุเนี่ยคุณไอ้หลาแกโหลเลยย่ะเลยคริยันจ้องหลาโหลเลยย่ะเลยอุซินจ้องเสียสุลาแม้โหลเลยย่ะเลยดาใบแม้ตักเกติจ่ามั้ยอุซินอ่ะเดี๋ยวเอาเปล่าเอ้ยเปล่าป่ะอ๋อตะกาเบนนี่บ่มูดีจ้องชินเปล่าป่ะ ไอ้บ้านมาแล้วไอ้ตัวโหบอกเลยจะได้ขามาอะคุณน่ะบอกว่าโหแต่งโบรีย้ายจ๋าโหบูยูย้ายจ๋าโหไอ้ปုံสันမျိုးนี่เนี่ยส่วนเนาะโหถ้าแท้นั้นน่ะไม่ป้องทุ่มขึ้นมาတော့ซိုးเลยอย่าไอ้หลูนี่ไม่ลงได้เนี่ยสึกาไม่กะเบลุอาชีพนี้ขึ้นไปมาล่ะกูมาบาเลยโหจะได้ป้องพี่တော့กูวนคําไปหุล่ะไอ้ไอ้หลูขึ้นไปเลยเนี่ยถ้าจังหมดโหเชิญเนี่ย เกลือลาได้คํามาอะคุณรู้ป่ะเนาะมาตั้งเตนามิวบาเมียวอะหลูบูยูรีไล่มาบูผิดแม้ส่วนเนาะตะกาลุเนี่ยกูผิดแน่เกลือออกมาเลยตะกาซู้เลยจ้ะไอ้หลูส่วนอุซินุบะกะมาตั้งมาเตนเสร็จจินาบาจองเนี่ยบาเสร็จผิดโหลเนี่ยเกลือตะกามาเนี่ยอย่าเลยกูตะกาโหเนี่ยฮะอุซินุกูส่งมาแล้วตะคํามาเลยเนาะอะมาไม่ได้ไอ้ตัวกูตะลุเว้ส่งมาส่งมาส่งมาแล้วขอลาโหเว้คํามาไอ้ตัวตะกาเบตะ အဲ့ဒါတခါရဲ့တိတ်ခါအတွက်အမှတ်တမ်းမတင်စေချင်တာလားတင်ပါဗျာတင်ပါဗျာအဲနိုင်ငံခြားရောက်တဲ့တပည့်တော်ဖွဲ့ကြလို့ရှင်တင်ပါဗျာတင်ပါဗျာအဲနိုင်ငံခြားရောက်တဲ့တပည့်တော်ဖွဲ့ကြလို့ရှင်တင်ပါဗျာတင်ပါဗျာအဲနိုင်ငံခြားရောက်တဲ့တပည့်တော်ဖွဲ့ကြလို့ရှင်အရှင်ဘုရားကိုယေရှုသာမင်းဆရာကိုနှစ်ဆတ်ပါဗျာတခါဆရာဝန်ကြံကြတာမှာတပည့်မဟုတ်ဘူးဦးဇင်းကတခါကြီးဟိုပြောတာတ
ောင်ကြဘူးဘာပြောဘာဆန္ဒမှမရှိဘူးတို့တော့ဒကာကြီးကလှုပ်ရသည်ကဘာတိအောင်လှုပ်ခဲ့တဲ့အဖြစ်သိသွားတယ်အဲ့ဒါကိုမောင်မောင်ဆိုးလှုပ်တာမဟုတ်ဘူးဆိုတာလည်းသိတယ်ဒီလိုဆိုရင်ကိုမောင်မောင်ဆိုးဟာဆန်တဲ့လူတွေအားလုံးကြည့်ဖို့အတွက်ကိုမောင်မောင်ဆိုးအနေနဲ့အဲ့ဒီလူတွေရဲ့လှုပ်ရပေါ်မှာကိုမောင်မောင်ဆိုးလက်ခံလာเออคุณน่ะคุณน่ะตะการเนี่ยลุยอ่ะโกมมองซูเนี่ยป้องเนี่ยลุยอ่ะพอโกมมองซูเล็กกันน่ะล่ะลูกโอ้พี่ไอ้ลูกอะไรนี่โอ้อุซินโลจินน่ะบาเว้ยโกมมองซูอุซินบ่ามันไม่ลุกหลู่บาวูเดี๋ยวแล้วซินโกมมองซูอุซินပြောတော့น้าแห่มั้ยทีเนี่ยน้าแห่บาเอ้ยไอ้ลูกซินอุเนี่ยโอ้โหบลูပြောอันตรายပြောเนี่ยฟงกะกုံเนี่ยโกมมองซูဖြစ်เสียจินน่ะดิอารมณ์โอ้อุซินอ่ะผิดနိုင်เนี่ยหลู่เดียวတို့တော့ဒီမှာတန်ခါဖွဲ့စည်းတွေအားလုံးဟာဥစဉ်အကုန်လုံးကိုမမောင်ဆိုးဟာတွေအားလုံးဥစဉ်ကအကြောင်းကြားထားတယ်အကုန်လုံးကိုဘယ်သူမှမပြပါနဲ့အိုးဒါမဲ့ဆရာတော်တို့လိလာသိမှပြီအဲ့ဒါကိုဥစဉ်ပြပြီးသားဖြစ်တဲ့အတွက်ကိုမမောင်ဆိုးနဲ့ဥစဉ်ပြေလည်အေးချမ်းသွားတယ်ဆိုတာကိုသူတို့အများသိဖို့လိုတယ်နော်အဲ့လိုပဲနောက်ပြီးတော့ဆိုင်းအေးတို့ကိုမမောင်ဆိုးပြန်မတွေ့နိုင်တော့ဘူးလားဒီပါတူနဲ့တော့ထမင်းမစားတတ်ဘူးဆိုတော့ခေါင်းဆဲမစားတတ်ဘူးဆိုတော့ပြောတော့ဦးသိပြီလားအဲ့တော့ကိုမမောင်ဆိုးဦးစင်းနဲ့လောက်အေးစေးပြောရတဲ့အခါမှာကိုမမောင်ဆိုးဦးစင်းကထိုက်တဲ့မိခွန်းနဲ့ဖြစ်တင်တာပဲဖြစ်မှာကိုမမောင်ဆိုးကိုဦးစင်းပုတ်ကိရိကခံစားချက်နဲ့ထောင်ချရန်အပြစ်ပေးရန်ဘာမှမရှိဘူးရှင်းနေတော့အဲ့တော့ဦးစင်းနဲ့လာပြီးတွေ့ပြီဆိုရင်ကိုမမောင်ဆိုးကလွတ်လပ်သွားပြီအဲ့တော့မှကိုမမောင်ဆိုးကကိုလိုရှောင်းဒီလိုရှောင်းဒီရက်ပြမရှောင်းဘူးတခါမရှောင်းဘူးဒါရှောင်းမယ်အတူတည်းမဟုတ်ဘူးလေဒါမှန်းနေတာလေဆိုရင်ဒါမှန်းနေတဲ့အရာကိုဝန်ခံရုံဝန်ခံမခံရမယ်ဆိုတာဒါကနားလေတယ်အဲကောင်းပြီအဲ့ဒါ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 အဲ့
ဒီမှာကိုမောင်မောင်စုလူအားစိုက်တဲ့အတိုင်းရေးရမယ်လေခရစ်တော်ပြောခဲ့ပြီလေကိုမောင်မောင်စုအစောကြီးအတိုင်းထင်းသိမ်းပြီးစိုက်ပါလားကိုမောင်မောင်စုကတဖန်သီးကိုစိုက်ရင်တဖန်သီးပဲစားမှာပေါ့ကိုမောင်မောင်စုကခရစ်တော်ကိုတကယ်မချစ်ပါဘူးကိုမောင်မောင်စုတရားသခင်ကိုတကယ်မတွေ့သေးဘူး ထာဝရရှင်ကေတင်ရှင်ကိုတွေ့တဲ့ဘုန်းကြီးတစ်ပါးနဲ့ကိုမောင်စိုးပြောရတဲ့ယုံကြည်ပြီဒီလိုဆိုရင်ကိုမောင်စိုးဦးစင်းကအပြစ်သားဖြစ်နေတော့လုတ်ပြမှာမဟုတ်ဘူးနားလည်လားမသိဘူးနားလည်ပါတယ်ဦးနားလည်လဲဆိုရင်ကိုမောင်စိုးဦးစင်းနဲ့အမြင်တွေ့မယ်ကိုမောင်စိုးဘယ်နည်းလာမလဲဘယ်နှစ်နာရီဒီကိုရောက်မလဲဦးစင်းကမပြောနဲ့ရွှေလိုင်းကြီးကြောက်လာမလားဦးစင်းကြောက်အောင်လာမလားဟိုဒါမှမဟုတ်
ကောင်းပြီကောင်းပြီဆရာတော်လည်းရှိတယ်ဟုတ်ပြီအဲ့လိုဆိုရင်ကိုမောင်အေးဘယ်နာရီလာမလဲဘယ်နေ့လာမလဲဟောဘုရားတကားနေ့ပေါ့နော်ဒီတောင်းလိုက်တော့အခုလောက်မကုန်ခင်ကိုတကားမဖြစ်ဖြစ်အောင်ရှင်းမယ်ဗျာကောင်းပြီအဲ့တော့အတိအကျရက်ပြီးလိုက်ဦးဇင်းကိုရက်ပြီးလိုက်ကိုမောင်စိုးဘယ်လိုပြောမလဲအတိအကျဦးဇင်းကိုရက်ပြောလိုက်ဘယ်နေ့ဆိုတာပြောလိုက်ဘာဖြစ်လို့လဲဆိုတော့ဦးဇင်းလည်း ကိုလုပ်တင်တဲ့ကိုဆရာတော်စီလာရတယ်အဲဘယ်လိုပြောမလဲဦးဇင်းလည်းအချိန်ပေးရမယ်ဒီရောက်တဲ့ပြောပါဗျာဟုတ်တကားကတော့ဘယ်လိုလုပ်လို့တောင်းလျှောက်နေကြရအပေါ်မှာပေါ့နော်ဟုတ်ပါဗျာတကားဘက်ကနေပြီးတော့တကားနောက်တော့မှာလဲဒီလိုလုံးဝမအားခြင်းဖို့အတွက်တကားဘက်ကလုံးဝအားမခံတယ်လို့တကားရဲ့ကိုစိတ်ကလောက်ဆိုတကားရဲ့ဟိုဟိုတောင်းဖို့ထောက်ချတော့အားဖြင့်အတတ်နဲ့လုံးတော့အခုနောက်မှတန်းတင်တာ ဒါရဲ့ကိုတောင်းဖို့ထောက်ချတော့အားဖြင့်အတတ်နဲ့လုံးတော့အခုနောက်မှတန်းတင်တာလို့နော်ဟိုလူကိုယ်လည်းမှာဟိုဒီတကားမှားပါတယ်လို့ဝန်ခံထားတယ်နော်ဟိုတကားကိုဟုတ်ပါဘူးအေးပါအေးပါအေးပါဟုတ်ပါပြီဟုတ်ပါပြီတကားတအားစိတ်စင်းရဲမဲ့ဆိုတော့ကိုကျင်လဲစပါတယ်အဲကိုဥစားဆိုင်းအင်းတို့လောက်သွားတဲ့ပုံစံကိုလည်းဦးဇင်းနားလဲပါလေဒါပေမဲ့ ကံအနေနဲ့ကိုအခုလိုဖြစ်နေတဲ့အခြေအနေပေါ်မှာဦးဒီဟာဆရာတော်တန်ဃာတော်ရဲ့ပြည့်ခြင်းနဲ့မိခွန်းဒီမာကတာကဦးဇင်းတို့တင်ထားတဲ့စာရီးအဲ့ဒါကြီးအတွက်ကဦးဇင်းဘယ်လိုရှင်းရမလဲဒီစရာဒီဥစ္စာတော့တရားပေါ်ပေါ်ကြီးဆိုတယ်လို့လည်းဦးဇင်းမမကြီးပါနဲ့ဆရာအဲ့တော့ဟိုတရားကာရတာချင်းဖြစ်တဲ့တရားကိုလည်းဟိုမှန်ချီမှာဘယ်လိုနဲ့ပဲဝန်ချတောင်းပါရတောင်းပါရ ကောင်းပါနဲ့အတွက်ဘုံဘုံအနေနဲ့ဒါဘုံဘုံလည်းပဲအဲမာသာကြီးကမှအဲ့ဟိုအကြီးပါတဲ့ပုဂ္ဂိုလ်တစ်ပါးဖြစ်ပါလေဒါကြောင့်ဘုံဘုံအနေနဲ့ဒါဝင်ပြီးတော့ဆရာရတိုင်းပေါ်မှာရှင်းပါလို့ဘုံဘုံကြောင့်ပြင်နေဆိုရင်လည်းအချင်းချင်းနဲ့မာတယ်ဗျာကောင်းပြီအဲ့ဆိုရင်ဘယ်နေ့လာမလဲဦးဇင်းခုနကပြောတဲ့အရာတွေတစ်ခုမှန်ကိုမောင်မောင်ဆိုးမကြိုက်တာလေမလုတ်ဖြစ်အောင်ဦး
ကျွန်တော်တို့ဘာသာကအကျန်နဲ့ခရိယန်အတိုင်းဝိုင်းတည်တည်နဲ့ဟာတွေအခုဥစားအမှန်တိုင်းပြောရင်ကိုမမောင်စိုးကလောက်ကြံခံရတာကိုမမောင်စိုးဖိုင်းတဲ့ဒါထိုးလိုက်တာနော်အမှန်တိုင်းပြောရင်ဘုရားဘာသာကြီးပြန်ပြီးတော့တိုက်အောင်မဖြစ်ဖြစ်အောင်သူတို့လုပ်နေတာဒါခရိယန်ဘာသာရဲ့သွေးဆောင်ဖျားယောင်းလက်ွက်တွေ ทำไมจะน่าด้วยตันเนี่ยเนี่ยเลเยอร์เนี่ยกูมองสู้ไม่ติดมีแม้ดิโลยุ่งมาก้าวจิ้มมือดิรอกูมองสู้ไม่พอเท่ากูส่วนยังกูจึงลงว่าคุยไม่รู้เอาดิเอาดิแต่ก็เนี่ยนี่ดิรอกูมองสู้มาลาบิรอกูข้างในดิกูข้างในดิมาเลยเดียวมามาเรื่องแต่ก็ไม่รู้ว่าเดียวมาเอาดิเอาดิไอ้ดอกแต่ ကျွန်တော်ကဒီပြီးတော့အလိုမျိုးနဲ့အတနာခံတဲ့အနေနဲ့ဘုံဘုံလို့ရှိမှာနောက်တော့မှလည်းဘယ်လိုဖြစ်ရအောင်ဆိုတဲ့တတိယအမှန်တကယ်ပြီးတယ်အမှန်တကယ်ပြီးတယ်အရာပေါ်မှာဘုံဘုံကတကယ်တာနေတယ်ခင်ဗျာအမှန်တကယ်ပြီးတယ်အရာပေါ်မှာဘုံဘုံကတကယ်တာနေတယ်ကြည့်တယ်မိလိုက်တယ်ခင်ဗျာကြည့်ကြည့်ကောင်းပြီကောင်းပြီကောင်းပြီကိုမမောင်စိုးဆရာတော်စီဦးသားကိုမမောင်စိုးဖယ်နေလာမလဲပြောကိုမမောင
်ပါ
No, kami gas yang udin lojina ha, kau belu tungsha yuma tuare surau be udin tijina. Tapi no, kau gas jua dudia be cede. Di kamera udin aci lai cina biang kau belu yuma resa, saya balu resa udin tije. Saya MC ya malah. Okay, ala juga, aikal le juga, cai de, aikal kliar dekah dua, dua pound kuwe no, no, aikal kliar le juga, ala orang kahpia, aikal mau uzen, aik bawa macam ni, tunda biro, dulu luya le, luya cincin ni, uzen lu, madan dia me, bacaun le suruh, kau cincin uta, tarik ada kau macam pide na, gu boda bala jenda aw, kau cincin kriyan cincin u, satu biro, dekah lebih uli la. Uzin lo mienlo dekah uzin a kono bida sini lay syara, dah me uzin lo tien tua di dua masuk lo jauh masuk lo uzin a mabih aja na, uzin a lo lo mati jangan beramah melaku, sini no, ko mau soya thama u lo lama surari, alu a uzin a kono cebi bida ri je, eh, ado peni lama le, peni lama le, yo biar. Pena na isi mana? Ah, na gunen ni. Na gunen, uzian dia ni. Tung zat dia ni. Tung dia ni. Ah, ini mah uzian dia awal sih dah, awal tua mah. Tapi kalau ni, tapi kalau ramai dekat sini ni, kalau semua media kacau, tapi dia lah, ni ni ni, pokok tamu ni masuk lu baca. Biar, uzian dia lu. Ada jauh, ada dekat. Penuh naik dia jauh mana lah dia jauh lagi. Uzin ni ni, aku cuci mak ni nasi ni berapa? Nasi kong. Nasi kong ni ngalah macam ni. Uzin, oh, yang dia cengu ya. Tunggu dia lagi. Eh, biar. Kau. Tunggu dia ni, penuh naik dia jauh macam mana? Kamu mahu beli mana bayi mana so mana bayi songsa bi lupa lalu le ya. Songsa beli, lama juga songsa. Iba iba. Ada tu siapa jual? Kami kami. Mas siapa ni? Sebab jual itu mana bayi? Oh, dekat ni, uzin ni, oh, tungsa ini ni mana bayi mana? Tungsa ini. Di jalan no. Eh, okey okey. Kami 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 kami. Minta apa kamu mahu so? Siapa yang kau ni bawa di? No, jenara uzin cuma biar lu, uzin kerja dana siari alu ni, uzin mieran, jinjiji, tinggi mui sesama. Time ni lu nara mudu, kumu mazua bodoh badau, ngelaji ma anggeri me, kumu mazule puni loga ma jahe lah. Hola, eh, eh, ayo, kumu mazune uzin jenari sebiar lu yare, yeji dah kumu mazu gu, u ekat ma duka piam hoba. Siapa no? Eh, ayo, uzin ni ni apa? Eh, biar. Siapa? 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 Kau mami jadu demare, uzen le, dekah aduan le, ne tu sengai diri, tauxiao menaran tu siapa ni? Uzen internet mari, tu jengkala dan sabi jalan, nampai mah uzen dari ugunu, dekah ye bawa pisang, alu uzen le tema yao, dekah ne cha mima ne tabung ni, uzen le tema si ni. Kau mami. Dah lor, dekah apa ini? Uzin bega tapi lor, aku belum jual jenis ni. Dekah tadi sih, jual ini baru uzin jual ini jual bimani. Tidak, sih dia dah jual. Tidak. Oh, mana jual tu? Tidak, tidak, tidak. Hobi, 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 hobi. Eh, kau, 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 yo, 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 yo. Kesia, hari ni jodih mah, siapa di mana mana sah, siapa orang ni di mana songkalan, siapa orang ni, no?
เออเสียเสียเสร็จจ้ะป่ะเสียอุ้งชื่อป่ะเสียซูเนาะบ่ามันไม่ผิดเสียเสียบ่ามันผิดเสียอู้เสียรออีอ่ะดาเมตตาเนี่ยดาญิงๆจันๆดาดีมาอุ้งโนพุทธบาตามาโซดาเทศน์เทศน์สอนอีดิเนาะเออเสียรออีโกไรก็บ่ามันผิดอ่ะอูโหลเสียบ่มาดากะเวเบ้ละโซดาดาตลอดดากองจีเบ้ละเวเสียเนาะเออเสียไอ้นี่โหลลาไลอุ้งโนเลยชื่อเดเสียเนี่ยเสียมีตาซูบ่ามันผิดเสีย เสียมาได้นะเสียรอยเออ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 เ
อะไรจบประวันนั้นมาหลุดออกขึ้นได้ด้วยเสียบ้ามาหมดนะซวยเลยอ๋อมาแล้วเสียอะไรสุดยงจีนะยงจีนะจุดตัวปูวิโรได้มีในลุงยูตัวยงตรงอาเปียมาโซลุงลุงโอ้ยสายกันเลยลูกเสียซวยนาดีบ้ามาพี่เสียเลยเนาะอะไรเสียเราอีกเช่นเนี่ยต้องเรียนนี่หูมันได้ไปเสียเลยล่าสุดแม่ล่าสุดจุดมาส่งอาจารย์เสียเราอีกเลยส่งกันเนาะเอาไงเสียเมืองลาเวเสียตาเสียเราอีกเนี่ยทำยังไง ก็เอเซียโซ่เอโหที่ชาวโมบุเอวุ้นเซียโซ่เสียลูกจีนาลีรู้เราเสียโซ่ไปยังไงเนาะอ๋อที่ชาวโมบุบุน่าเสียโซ่เป็นลูกจีนข้างเนี่ยสุดเลยเตรียมมาเราเสียโซ่ทุกอย่างมาโอ้แต่ถ้าคนไหนได้ยินว่าเสียโซ่เป็นลูกจีนาลีอะไรเป็นลูกจีนาจีนาบางคนเป็นลูกจีนอุ้งอ่ะบางคนโซ่มูน่ามูคลิ้งบ้าตาวมูน่ามูโดนว่าโดนอะไรเนี่ยนิดาเมเรจูเรียนั่นลูกนารีพี่นี่ละให้ลูกกามาไม่ใช่เด่นนะ เออเราอุ้งลูกจีนเนี่ยอุ้งเนี่ยเราว่าโดนมาโมฮักกี้อยู่จูดานี่เลยถูกเชิดด้วยไอ้ที่จองดีอะไรอุ้งมีนู่นอัตตาอยู่นี่มั้ยไอ้อัตตาเลยเชียร์นี่นะเนาะเฮ้ยโดนมาแล้วนะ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 น
ก็มีก็เอ้ยไอ้นี่มันจะชินหน่อยเออยอมรับพี่ว่าก็มีก็มีก็แกจะมาฉันตาว่าพี่พยาธิเก่งก้องนี้พี่ว่าพี่เดี๋ยวมาพี่ว่าเออเดี๋ยวนี้พ่อจะมาพ่อพ่อพี่จ้องจ้าพ่อน่ะพี่พ่อจะมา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 ม
เอ้ยบ่เอ้ยบ่ทําทําเอาโซจูหมูอ่ะครับอ๋อทําอุจเจมูเอ้หุบีกูมะหมอซูเนี่ยปะตะลุเอ้อุตโนดีมาอืมตานาโซก้าท่าได้กฤษณะเนี่ยปะตะพี่รออุตโนไล่แล่นไปแล้วส่งนั้นนี่ล่ะวะอุกดาหีกูมะหมอซูก็กูงะจินฮาอะกูลอลอเซอุตโนอ่ะแต่แมะโทรโฟนนี่แลย้องตัวเรเอ้บลูบอกมาคะเนชิ้งท่าเราก็แลลาเมย์บอกพี่รอมะลาวูအဲအင်တာနက်မှာအတူတင်ထားတဲ့ Facebook မှာလည်းတော်တော်ကိုပြင်းထန်တယ်ဒီမှာတန်ခါနာကအဖွဲ့ဆရာတော်ကြီးများကမေတ္တာနဲ့ရှင်းမိမယ်သူကကုသရှောင်ပြေးလို့ဖြစ်တော့ဥဒနာဥရေရဆိုရင်ပုံပုံဆိုးမှဆိုးတဲ့အတွက်ဆရာတော်ကြီးတွေအခုငဲ့ညာတဲ့အတွေ့အကြုံနဲ့ဆရာတော်ကြီးတွေကတော့အခုတက်စီစီစဉ်နေသေးပါပဲအဲ့တော့ကိုမမောင်ဆိုကိုငကျင်ရဲ့တမိုင်းကြောင်လေးကိုနည်းနည်းလေးဥက္ကရာကြီးတိတိလောက်ပြောပြပါလားမဟုတ်ပါဘူးငကျင်ငကျင်ကိုငကျင်ထောက်မသားကိုငကျင်ဟောအခုညမှာတော့ဒီလိုမလာဘူးခင်ဗျာအေးကိုငကျင်ရဲ့ငယ်သမိုင်းကြောင်လေးတစ်ချက်လောက်ទីလို့ရမလားခင်ဗျာကိုငကျင်ငယ်သမိုင်းကြောင်သူကကိုရင်ဝက်ခဲ့တယ်ဆိုတော့ဟုတ်ပါမလားဒီနေလို့ကနေလို့ကတော့ဘောဟာဒီပုံကြောင်မှာကိုရင်ဝက်ရအောင်ပါခင်ဗျာအေးအေးသူနဲ့သူဝက်ခဲ့တဲ့ဆရာတော်ရှိပါသေးသလားအာဒီရောတို့နေနေကြီးကြီးတယ်ခုဒီရောက90ကျော်သူတို့ဟောက်နေနာနေကြီးကြီးတော့ဒီ
Hobby, other than dual, pony one, oh, Baleo. What do you mean, you get as a whole badla? Eh, oh, there, and again, what do you mean, chow allow, nigger, help your body, hope la. Oh, you are giving me a laula. Do me lare so be a do me sin at the Dulani Dirabono. You might let him know. Hey, hope you hope you. I don't. I have got drink to win, do be a yowline, you know, drink, Bobby Bow. Who that was young being near the Bobby Bureau, you know, Dow, Sayara, Dodo, Uri Yar, Dwajama Bob. Uzinara, Uzinara, Dow, do, Mitan, and Shinin, who do that, like some Ganaba. Janet doesn't have poesy that do Dwana, let Dwama limited Dubare, no? So, Ograin in a Gungajan, the main young, oh, Tatana, Sogare, Dugone, Bodavada, Puni, who kept him a Bodavada, Sogare. Query old Gaios, you don't know the Alo season being, you don't know, let me a boat be like me, no? The Tama Yang, the owner, only man, the Gaio, Beb, way only by Nesaduele, Beobo and Yale. A bade, Sadai Sadai Benamale, Yang Benamale, Lamo Mala. Eh? Okay, you get Come, ဟမ်မောဆောင်လေဟောမလာတော့လားတော့ပါဆောက်ဦးဇင်းလူတာဦးဇင်းခုလိုပြောရတဲ့ပတ်သက်လို့ဟိုတော့တော့ဒူဖို့စိတ်မဆိုးပါဘူးနော်အေးဦးဇင်းမှာဗာမြန်ဦးဇင်းရဲ့အာအနေကျဦးဇင်းရဲ့ရိုင်းများမှုရှိသေးလားနင်တော့တော်ကြကြရင်မဟုတ်ဦးဇင်းကလည်းဘယ်လိုပြောတော့ဒီမှာယူခေါ်ပြီးတော့စော်ကားတယ်လို့မဖြစ်ချင်ပါဘူးဦးဇင်းမေတ္တာနဲ့ပဲရှင်းညင်းတယ် อินเทอร์เน็ตมาไอ้กูรอดิมาไอ้โหลจริงอุ๊ยบีโหลยาวะจริงๆอ่ะอกลงดาตางาโรดิเวอุ๊ยเปลี่ยนไปแล้วซุนุยมีเมียนซาบาดาမျိုးดิไดค้าเต็มมาล่ะหลูไม่ทราบอะหลูมาเสียดิอเน่นอเปไปอ๋อจ้องจ้าอ่ะกูรอจ้องจ้าอ่ะมาบ่อ๋อจ้องจ้าอ่ะมาไอ้ผิดไหนเนาะดิอเน่นอดิจี้โหขอไปโหลยามานิสะซุอเน่นอซุนอจ้องจ้าอ่ะโอเคไม่ได้ตัวเดี๋ยวยายหมู่เวขอค้านไล่တော့อะ ဥစဉ်တော့ဒီဆရာတော်နဲ့အကုန်လုံးဒီလောက်ထားတဲ့စေနာနဲ့အခြေအနေတွေတင်ပြပါလေတစ်ဆင့်နဲ့တစ်ဆင့်ဆက်သွားအောင်တို့တမပြန်ခေါ်ပေးလို့မရဘူးအဲအဲ့လိုအဲ့လိုပြန်ခေါ်ပေးခြင်းမယ့်အခုဒါအခြေအနေကလွန်နေပြီလေဥစဉ်ကတော့မညာနဲ့မဲ့ဥစဉ်ဒါပြင်မြန်မာနိုင်ငံခရီးရန်ကောင်စီကိုသွားမှာအသင်းတော်များကောင်စီကိုသွားမှာဥစဉ်ကဥစဉ်လုတ်တဲ့အလုပ်ကိုဆရာတော်နဲ့ဥစဉ်နဲ့ဟ
sound shop. To me, I'm not losing them. Tabby, we are not going to get down there. But they do home out within Tigai, my book at a move. Tell you why you made out within look like Yana. You know, you done at whatever for my blue can you live. Within Malote and Yono, within Yone, to him, Dadu, Leshiba, Pia, my dinner jar, I mean, within Ogono, tending the sound of the Sierra radio. Hold up, you draw. Hey, come here, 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 Mamozo, dim dim. Ludion in a madre. Marebo, Buddha, Valle Conode, Cria Male, Yamido, Hala.
ပါစတာဒီမှာသွားပြီးဝင်ခန်းသားတို့အပြစ်ကိုလုပ်လို့ရတယ်အခုလို့ရှောင်ထွက်နေတာလေတော့မှမဖြစ်သေးဘူးနောက်ဆုံးဦးဇင်းတို့ဘက်ကဘယ်တော့ပဲဆန္ဒဆန္ဒသူဘက်ကဆက်ပြီးရိုင်းမယ်ဆိုရင်ဦးဇင်းတို့မှာလက်ထဲမှာဘာမှမရှိဘူးဥပဒေပဲရှိတော့တယ်အဲ့လိုပဲဘာလို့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 ဘာ
အဲ့ဒါပြောတာဗောဥစဉ်တော့အခုသာအမှုကြီးရမဖြစ်ချင်းလို့ကိုဥစဉ်ကမရှိလို့ကိုတမရမသိဘူးဆက်တော့ဆက်တော့နော်အေးဗောဒါဗောကိုမိသားစုတော့သူပဲထားလိမ့်မလို့နောက်ကြတော့ဗမာကြီးရဲ့သူကအမကိုဖုန်းနံပါတ်မပေါ်ဘူးလို့ပြောအမကအဲ့ဒါဟိုကဖြစ်လာလွဲပြီလေအလွဲချော်ပြီလေအဲ့ဒါပြောတာဗောဒီကမကြီးရောတမကတော့တစ်ခါပွားခိုင်းတယ်ဒီမှာလည်းခိုင်းတာခုနကပေါ်နေမှာအဲ့ဒါအမအောင်မဟုတ်တခုတော့ရှိရပါဘူးပြောတာကျွန်မကပုံပြချက်တော့မဟုတ်ဘူးဘောင်းတူကိုင်းနေတယ်ဒီကောင်လို့ဒီမှာတစ်ခေါက်တော့ကူလက်စကားပြောချင်တယ်ဒီဖုန်းဖုန်းနံပါတ်လည်းရှိရခေါင်းရဲ့အေးဦးဇင်းတို့လည်းဆက်တာဦးဇင်းဖုန်းနံပါတ်လည်းသူ့လက်ထက်မှာရှိတာပဲအဲ့လိုပေါ့ကထားပါတော့ဓကမကြီးကပြန်ခေါ်ပေးမယ်ဆိုတာသူ့ရဲ့ဂုံတိတ်ခါဓကမကြီးရဲ့ဘဝအတွက်ဟုတ်တယ်နော်ဦးဇင်းတို့ကလည်းအဲ့လိုနားလေတယ်စာနာတယ်လို့မရှိဘူးလားရှိလားအခုဒီချိန်တွေမှာဦးဇင်းတို့ရှိနေပြီဦးဇင်းဆိုတာထားဆရာတော်ကြီးနေဒါမြို့နယ်အဆင့်တော့တော်မီတန်ကဒါခေါင်းဆောင်နေပဲဦးဇင်းတို့တလီစားခေါ်တော့သူမလာတော့ဒုတိယကြီးဦးဇင်းတို့ဆဲတယ်လို့ဖြစ်မတော်ဘူးလားသူဖုန်းထဲမှာအတန်သွင်းထားတယ်ဦးဇင်းကအတန်သွင်းတဲ့ကိုဗီဒီယိုပါရိုက်ထားတာဘာလို့ဦးဇင်းက legality မှတ်တမ်းမရှိမှဆိုလို့သူအဲ့မှာပြောတာဒကမကြီးကိုပဲဓာတ်ပုံရိုက်လို့သူမိသားစုပဲဓာတ်ပုံရိုက်လို့လှန်နေလိုက်ထိုးတယ်ဖနာကြောင်ပြင်းရတယ်ဒါလေးသူပြောပြလာတဲ့ကမိုင်းအစ်ဒီအဲ့တော့ဦးစင်းတော့စိုးရိမ်တယ်သူ့ကိုလည်းမနစ်နာသေးဘူးအခုဆရာတော်လည်းပြောလို့ဦးစင်းအတင်းတော်ကိုလည်းသွားရမယ်ပြေးရမယ်ဒါပေမဲ့သူတို့ကိုလည်းအချောင်းချိုင်းမှာလုံးအောင်မှာမင်းသွားဒီတောင်းနာအတင်းတော်သွားခေါ်အတင်းတော်ကြီးလို့ဒီမှာဆရာတော်ကဒီမှာကြောင်းမှာအရေးပေါ်ရှိလို့အဲ့အတင်းတော်ရှိတဲ့အကြီးဆုံးလူခဏလာပြီးပါလို့ဘဒူးလာလာနော်ဒီမှာဒီရွှေလန်းကြီးဆရာတော်ကဟောမဦးစင်းတို့ဒီဦးစားအဖွဲ့ရပါဟုတ်လေရိုင်းမှုခေါ်ပါရိုင်းမှုခေါ်ပါเออยายหมูขอตาเนาะตะกาบ่มาอืมๆๆตัวดีอะเต็นออกมาแล้วตาวนอยู่ท้ามาดีล่ะอ๋อยังไงตัวอะเต็นออกมาเล็ดท่องเตียวเสียสุหมูตัวไม่ลงดิถ้ากินอะเต็นออกอ๋ออะแล้วตัวเสียแล้วตัวโหตั๊กขอลงเนี่ยตัวนั้นมาใส่มุจ้ะแต่ดิโหเสียตัวชิ้นพยาชิโกจองเนี่ยตัวไม่ใส่ยังไงตัวพยาชิโกตัวชิ้นหมดဘောဘောကျမတော့ပြင်ပြကြောင်းတော့ပြင်လို့လားပြင်လို့ဒီမို့ဒီဖရားကြောင်းမတက်တာပဲမဟုတ်လားဟုတ်ကဲ့ဒါမဲ့ကွာဒီအသိန်းတော့လည်းဘာမှမလုပ်ဘူးသူရဲ့အလုပ်တဲ့အချက်နဲ့တက်ဆိုင်တယ်လားချက်တယ်ဘောဘောမရှိတော့ဒီလိုရှိတယ်ဘောဘောကဒီတော့တန်ငါတစ်ပါးပြဿနာဖြစ်ပြီးသူဒီနေ့ကနီးဆိုင်ရတန်ငါနဲ့တော့ဆင်းမှာဘောဘောမှန်တယ်အဲ့ဒါလို့ပါဖရားဘီရာဘလို့ဟုတ်သူတို့ကသူတို့ချက်နဲ့ဆက်ဆက်မှုမရှိပါဘူးဆိုရင်ကိုယ်ကဒီမျိုးဖြစ်မလားလို့ပြောလာ။နားမဖုံးဖုံးကတွေ့တော့လဲအဲ့လိုပဲလို့ရှင်းပြမှာပေါ့။ဟိုသူတို့နည်းတိတင်တိလိုက်တယ်ထင်လို့။ဒါဟိုအဝဲထွက်တော့လုံးလုံးမရှိဘူး။မရှိဘူး။ဝမ်းလည်းမရှိဘူးဆိုရင်ဟုတ်တယ်။ဒါပေမဲ့အရှင်ဘုရားပြောတော့ကြာတယ်။ဒါတင်တော့ဆိုင်တာ။ဟိုလိုကမဟုတ်ဘူး။ဟိုတပြိတော့မှကလေးပြောတာတော့ तू ကဒီမှာ तू တရားဟောဆရာ9ယောက်ကို तू ကလက်ထောက်တရားဟောဆရာသူပြောတယ်။ဟုတ်လား။အဲ့လို तू ကဘယ်ဖွဲ့စည်းနေမှာမရှိဘူး။ပါတယ်နော်တွားလိုက်ပါဦးစင်းကတော့သွားသိကြတယ်မဟုတ်လည်းဦးစင်းကဝင်ပါဒါဆရာတော်လည်းရှိမှဦးစင်းကတော့ဦးစင်းကသွားမယ်ဝင်ပါဆိုတော့ခုကသူ့ဘာလို့ဝင်လဲလဲဘုံဘုံဒါဘုံဘုံလည်းရှိတယ်ဆိုတော့ဒီတော့တယောက်တည်းဝင်သွားတာတဲ့ဘုံဘုံလည်းတွေ့ရဆက်ဆက်ပဲလို့ဖြစ်လို့ဘာသာရဆက်ဆက်တယ်ဘာသာကမဆက်ဆက်တော့တမျိုးဖြစ်မလားတွေ့တာဒါရက်ွက်ဆွဲထည့်တယ်လို့ပြောတယ်အဲ့ဒါအဲ့ဒါပြောတာအဲ့ဒီဘောသူတို့ဆွဲထည့်တယ်လို့ဖြစ်သွားမှာပဌာနာမတူတော့လေသူတို့အဲ့ဒီလိုဆိုနည်းနည်းဆောက်အကျဲ့ကျဲ့ဖြစ်သွားတယ်အဲ့ဒါကြောင့်ပြောတာဆောက်စင်းလာပါဒါခေါ်လို့ရပါတယ်နမပြောတာစတာတွေးရမှာပြောတာအခုကဥမမောင်ဆိုဖြစ်တဲ့ကိစ္စဟာဥမမောင်ဆရာတော်အက်စကွာနောင်းကလည်းဆရာတော်တို့ချက်ကဟိုကရင်ဖုံးတော်ကြီးကသူတို့နဲ့မဆိုင်ပါဘူးသူတို့ပြောတယ်မဟုတ်လားဥမမောင်လည်းပြောတော့အရှင်မြအခုဖြစ်လာမှာသူတို့ကပြောင်းဖို့မဆိုင်ဘူးမဟုတ်ဒီလိုပဲသူလည်းဒီလိုပဲတော့မယ်တိုးတော်လည်းပဲဒီရဆက်ဆက်မှုမရှိတဲ့အချိန်မှာသွားရဆိုတော့တမျိုးများဘုလိုဘက်ကဘုလိုဘာသာဒီဘက်ကအလိုလုပ်တယ်လားဒါချစ်တွေ့ရမှာလေ
ตรุบามาสายมิเนี่ยดีอ่ะพุทธะก็ขอพี่တော့อภิเตญญาဖြစ်တယ်ဟုတ်ဘုရားဒီလိုဖြစ်လို့ဒါတို့တည်တည်ကြောင်းကြောင်းတယ်ဘောဒီသူတို့ရေးရွယ်တယ်ဘောဘုရားနေတော့တကယ်အဲ့ဒါဆိုတကယ်ရအောင်ဟုတ်ပြီတော့တော့မခေါ်ခိုင်းနေတယ်အဲ့ဒါဥစဉ်ဖြစ်တယ်ကျွန်တော်ရေးဖြစ်တယ်စာဘူးရင်ကောင်းတယ်ဒီလိုဖြစ်နေပါတယ်ဒီခင်ဗျားတို့ရဲ့ဘာသာတွေအဲ့ဒါကောင်းမှတင်တယ်ဒီအစ်မဘာကောင်
ဟုတ်တယ်ကဆရာတော်ဘုရားတပည့်အကြံပြုကြဆရာတော်ကရင်းချက်ပါတယ်အခုသူကလဲဆရာတော်လမ်းကြောင်းကလဲဆရာတော်ကသူ့မူနဲ့သူလောက်တော့မဟုတ်ဘူးအဲ့တော့ဒကမကြီးကလဲပြန်ပြီးတော့အခုမေတော်ကြီးမြင်းနဲ့တိုင်တယ်မရှင်းရှုပ်တော့မှဆက်ပြီးတော့ဆရာတော်မေတော်ကြီးအနေနဲ့မိသားစုဖိအားအနေနဲ့မေတော်ကြီးကလိမ္မာနဲ့ပြန်ခေါ်နင်းလာရှင်းပြီတို့တရားကွက်တဲ့နေတာဟုတ်တယ်မလားနင်းကဟိုသွားဒီသွားသွားနေတ
လည်းဝင်ဖြစ်တာပေါ့နည်းမြန်ပြန်လာခဲ့လာရှင်းပြီဦးမလားမဲအမိုးနေတဲ့အဲ့လိုပြောပြောရလာတယ်ဟုတ်တယ်မလားလို့ရှင်းအဲ့တော့ဆိုတော့အဲ့ဒီဒီဆရာဆိုးလာမှဟိုတက်တဲ့အနေနဲ့ဒီကချက်ကလူကြီးကိုပါခေါ်လိုက်မယ်လေအဲ့လိုမှာအဲ့ तू ကလည်း तू ကအကြီးမှုဆိုတော့ तू ဆုံးမလို့လည်းရတာပေါ့သူတို့ဘာသာချင်းဆုံးမလို့လည်းရတယ်မင်းပါညာပေါ့နော်အမိုးအဲ့ဒါတာဝန်ယူနိုင်လားအမိုးဘယ်ဘယ်နဲ့ဘယ်လောက်လောက်ကြာမလဲအမိုးကတော့ทำไมตัวเผยมายอมไม่ได้ครับครับดิตะเกลุอโมสะตะลาโหลชิงดิโอเปลี่ยนลาနိုင်หมดด้วยอไปနိုင်ซုံးพี่เอาอโมไปနိုင်โอเคยะละครับโอเคใช่ตะเกลุตะบี้ก็เทินแล้วดินี่เสร็จมาเทินแล้วเว้ยอโมดินี่เสร็จแล้วดินี่ไปได้เด็ดครับดินี่ไปได้อ่ะเดี๋ยวโมคุณน่ะเจอดูก่อนตัวเราก็ตะบี้รอดูกูตามมูนี่ขอไปก่อนเออအဲ့ဒါဆရာတော်ဘုရားကြီးနဲ့မင်းတို့ညီကိုတွေတို့မင်းတို့ဖွဲ့ရမဟုတ်အဲ့ဒါအားလုံးပြန်ပြီးတော့ဆွေးနွေးတိုင်ပင်လို့လည်းရပါတယ်ဥစဉ်နေနေတော့ဟိုဓမ္မကြီးဗာဖြစ်ခြင်းလည်းပြောရိုးရိုးလေးရဲ့ဥက္ကဓမ္မဟိုရုပ်မှာဘုစိတ်ဘူးမရှိဘူးဒါပေမဲ့အလုံးလုံးရင်တော့တိကျအောင်လုပ်တတ်တယ်ကြိုးစားကြည့်တာပါတိကျတယ်လို့မပြောချင်ပါဘူးဒါပေမဲ့ဥစဉ်လုပ်တဲ့အလုပ်တိုင်းမှာဥစဉ်ကတော့အဲ့လိုပေါ့တတ်နိုင်ကုန်တော့စေနာထားဆောင်ရပါတယ်အဲ့ဒါကမအိပ်ပါဖြစ်ခြင်းလေဒီကဆရာတော်နဲ့ညှိပြီးတော့ဦးစင်းနေတော့ဆက်လုပ်မယ်ဒါကမအိပ်ပါဖြစ်ခြင်းလေလားပြောအလိုရအောင်လုပ်မလဲခုနကကိုမောင်မောင်ဆိုးလို့ပဲခရီးတွေအချိန်ချိန်ပေးပြီးတော့ဦးစင်းတို့မှာအခက်အခဲဖြစ်တာတော့မကောင်းဘူးတင်တယ်အဲ့ဒါပဲအခုဆိုဆရာတော်ကြီးတွေပါညှင်းနာပြည့်ရတယ်ပေါ့ဦးစင်းကတော့လုံလီပဲတယောက်တည်းပဲသွားနေတယ်အဖွဲလိုက်လာနဲ့အဖွဲနဲ့ပဲသွားနေတယ်ခုနလိုမြန်မာနိုင်ငံခရီးအသင်းတော်များကောင်စီကိုကျန်တဲ့ဟာတွေကိုအကြောင်းမကြားပါနဲ့အောင်ဆိုလည်းမမမဖြစ်ဘူးဓမ္မိုက်ဘက်ကဘာလုတ်ချင်လဲဘာလုတ်နိုင်လဲဘာလုတ်ပေးမှလဲအဲ့ဒါပဲဒီနောက်ကျတော့ဓမ္မိုက်ကဆက်သွယ်မရပါဘူးလို့ပြောရင်ဦးသူနာအဲ့တိုင်းပြန်နေရောလားမဟုတ်လေဆက်သွယ်လာတဲ့ခါကျကျမတော့ပြောတော့ရတယ်ခေါ်ထားတယ်ကျမပြောတယ်ဘာလဲဒီမှန်မှန်ပါလားဒီဦးတော်ပြန်ရောင်းမရနေနည်းနည်းချိန်ရပါလားผมดีรออถิ่นยารอดีรอโหနိုင်ငံเจ้ามาตั้วกินตุยามาลามาพะดีรอပြောให้ด้วยแกดีรอดีคนนี้ไม่ผิดกูซะดีรอตีวีดาอืมดีรอไอ้เนี่ยแหละပြောแกไม่ลาเสียหูลูกอันนี้เราอาชีพปาไล่เนเนบลาๆปาไล่อาชีพเนี่ยบลาๆโลดีเลยอาชีพตั้วไปดีรอตั้วน่ะรอผมกูเรียนแล้วมากูตุยไม่ผัดไปท่าดากูกะนี่อยู่ได้ตั้วไปมาส่งซ้ําจี้มาดีรอปูตีจ๋าขอซาบาญายอมๆเนี่ยติมาติมาติมาคนนี้หลอกတော့ย่าနိုင်มาดีคนนี้จะจนตัวกะไม้ขอปีနိုင်มั้ยล่ะคนนี้อ่ะတွင်ကိုခေါ်ပေးနိုင်မလားအရေးကြီးဆုံးမဲ့တာကခုနကကျွန်တော်ပြောတဲ့ရက်တည်းများပဲကျွန်တော်တို့ကခုန3ရက်လောက်ဒါပဲခုနထားလို့ခုနထားလို့ဘယ်နေရာရောက်မှလည်းမသိဘူးမိုးလေးလေးမှန်တယ်ရောက်စီပြန်တော့အဆက်တော်ရမယ်လေရတော့ခုနရက်တွင်တော့မိုင်းဖြစ်မှ깟တော့မလားသူဒီပြောရတာခုနရက်ဟိုပဲကြော်သွားဘုန်းတော်တောင်းမယူနေမယ်ဒီလိုမျိုးလေးပိုင်းနေပါလေအကုန်ဘာသူသက်ဆိုင်ရာကလောက်သွားတော့ခုနရက်တွင်ကမေတ္တာနဲ့ဘာမှမဖြစ်အောင်ဒီကဆရာတော်တွေကလုပ်ပြီးဖြစ်နေတာလေဒါပြောတာခုနရက်ကြော်ကမှဟိုကဘယ်နေရာနေနေဒီမှတ်ပုံနေစစ်မှာဟုတ်အဲ့ဒါတော့အဲ့ဒါကမှာသူအမဘုံနဲ့နံပါတ်ကိုတည်လာဆက်သွယ်ရအဲပြောလဲမအောင်မဘုံနံပါတ်ကလေးချက်ဆက်သွယ်ရခဏမလို့ပါဘူးဆက်အသွယ်ကလူဆက်မှာပဲဆက်မှာပဲဒီနေ့ကျတာဆက်မှာငွားဒီမှာခဏရသွားနေပြီအဲ့တော့ဒီမိုင်းတော့ဒီပေါ်ဆရာတော်ပြောကြားတဲ့အတိုင်းပဲဦးစင်းက၄ရက်နေနေတက်မှာခဏဦးစင်းဟုတ်တာဟုတ်ခိုင်းတဲ့ရုံသွားမှာဦးစင်းကခေါ်တာကိုရမလားလို့ညာအင်တာနက်မှာဦးစင်းလည်းမေးတာလေဦးစင်းသွားလည်းမမေးဘူးဘယ်လိုလုပ်ရမလဲဆိုဦးစင်းကတရားဟောနေမတော်ရုံကိုကျမ်းမိုက်စစ်စင်တော့မှာ
you die soon, you will throw the Bojalu, who's in a point, point like the army in the woman. Who's out with the away, do Jimma Jare? Who's out of eight? Who's out with Pezzi BJ and Cananas within the other home? Who's never more horror on my mobile? Don't you know? Who's in a yard on my pit that way? Tell my yard, and these are the way I do for him. Who's in the Amazon and pit it? To the all. Nimian Bido, Nimian Jam. No more, more, because I have a boo, Jeban, Jeban, own to a line. This is your Sima Mohuno. Who's going to you live? That's going on the way. Do the guy you need to buy it. You're not ที่คนนี้เดินบ่กูลาซะลาเมชอบลาไปคนนี้ด้วยดีเยอะบ่เนาะคุณน่ะซอกเออคุณว่ากูทำไมอุ้ยเดินบ่เนี่ยมันมาทางไหนดอกที่เสียรอช่วยแล้วเสียรอนี่จะต้องเสียรอช่วยแล้วจะจริงละจะเอาอย่างไรเลยแต่ทำไมถูกใจจะกูอุ้ยเดินบินไปเลยยาเลยคุณนี่เดินกูเสียรอมีอาสาวไหมเนี่ย ใช่ไหมเนาะอันนั้นอุ้ยคนนี้เดินผ่านมาไม่รู้ดอกอุ้ยทายนี่ไหนดอกแต่ก็มาอีเอ๊ะมันไหนเมื่อแต่ก็มาอยู่อุ้ยนู้นสานอะไรแต่ก็มาอีเอ๊ะมีอะไรเสียอุ้ยนู้นเลยผู้ด่าว่าตอนนี้นั่นเลยบ้านเลยแต่ก็อุ้ยเนี่ยเนี่ยเราแต่ก็มาอีสียาคุณนี่เดินคุณนี่ส่วนนั้นทุกคนนั่นไหนนะเว้ยบาปิดดีเลยนี่บาปิดดีเลยดูลามาเว้ยตอนนี้ที่อุ้ยนู้นจะเอาจ้ะอุ้ยนั่นนับบ้านเลยไปดูยาอยากขอมาเลยเอ๊ะ ชิชิเลี้ยงอยู่แล้วก็เนี่ยคนนี้เดี๋ยวยาวเย็นเราบ้างคนนี้จะมาเห็นเราอันนี้บ้างไหมแค่ยาวเนี่ยเนาะชิเลี้ยงโอ้ไม่เลี้ยงเนาะคนต้องคนก็ต้องยาชาวกุศล มาเช่าแต่ไอ้คนเจ้าก็ดาวกันนะจะเจ้าก็เป็นคนตอนดีดีมาเจ้าหนุ่มผมเลยผมก็ได้เช่าแล้วก็ดาวหนุ่มสีดาวหนุ่มยาเบียวนะเนาะคนนี้เดินยาวเขาเลยบอกเนาะยังไงคนนี้เดินยาวเขาเลยยังไม่เจ็บนะไม่เจ็บที่ว่าจะลุลละละก็ยังโก้ใส่ใจวันนี้นะใช่วันทั้งวันนะจะทั้งวันเลยคนนี้ก็ไปจอดด้วยวิญญาณพี่มาด้วยใจพามายาวเดินยาพามาเนาะ อะไรดูตัวบ้าอยู่แล้วเนาะที่อะไรเนาะพี่นายเนี่ยต้องให้ดูอุ้งดูจิมาเลยทำไมที่เนี่ยไปได้เช่นตัวเนี่ยลามาวะเราเนี่ยทำไมอยู่ขอบิดตัวเนี่ยดูตีมาเว้ยพวกเนี่ยกูจะมาวินเนี่ยวินมาเว้ยไอ้เราอุ้งดูเนี่ยมีด้วยจิมาเลยเนาะไอ้เราอุ้งดูยังมีด้วยอุ้งดูเราเสพบิสิสมาไหมไอ้พวกนั้นเนี่ยอุ้งดูเนี่ยเสพด้วยปะมามองสู้เลยแทนสักไงมาเนาะทำไมบ้ามันเสพมันจะบ้านเนี่ยถ้าเราล็อกมาพิลาด้วยจิมมาเว้ยโซ่ต
อลูรอชื่อไส้บ่กูบ่มาหลูမျိုးกูพุทธบาตาเปียงล้วยนี่จ้ะหลูเนี่ยปู่พี่พุทธบาตาสอก้านี่เนี่ยอะห่าบ่ได้มั้ยแล้วโดยสมัยนี้เนี่ยอเมียนต้องเลิกไปป่ะเนาะ
เออเอาไม่ได้ครับกูอ่ะเบียร์นี่แหละตัวตัวติมาตัวติเลยอืมโอ้เลยกูนี่ท่าတော့ไหนน่ะไทม์บอลไงไทม์บอลทําไมไงชิ้นเดียวมองเป้มาชิ้นเป้มาอย่าเหมือนสุติว่าโอ้นี่กูไม่รู้ไม่เป็นไรทีไม่มากูตัวอเตซาตัวอเตซาอดิดีกองอ่ะดีกองอ่ะตู้หยอกจ้าไอ้แม้มาบ่ป่วนบ่เยอะเยอะอันนี้อ่ะมาพ้องเสร็จดิ ไงอย่าลุ้นดิอ๋ออดิพี่ว่าตัวเองชื่อนี่ใช่นี่ล่ะอ๋อมันเนี่ยมาพ้องเสร็จดิอ่าดูแล้วก่อนดูแล้วก่อนมันเนี่ยมาพ้องเสร็จดิอืมเสร็จเนาะอืมโหงาลาลุเสร็จเปียมล่ะงาดิมาเลยพัฒนาได้เนาะดูเดี๋ยวไปเอามาเปียอืมดีแยกกว่ามาเลยพัฒนาตะคู่อ่ะตู้มาฉิโอมาเออมาเลยไม่มาเกษะ ที่นางาสาเจเนี่ยไม่มาเลยอ่ะกูเออกองมาเลี้ยวเล่าดิแต่ทําไม่ไปกูพอเล่าไปแม้ยูแม้หมอกระบะเปียเอ็มเยอะว่ะตัวยูแม้โซบิ๊ดอ่ะไอ้กองมาเลี้ยวกูลาเลยล่ะเราชอบเงยๆดิไอ้เล็ดอ่ะตัวไอ้กองมาเลี้ยวแม่ปูเลยนะบาร์เราดิพี่เราไม่ตีอ่ะเลยกูเปียเป็นหน้าหรอที่สายเกณฑ์น้องอ่ะไหนล่ะสายเกณฑ์น้องมาไหนล่ะอ๋อมามองซูคริยันเสียอ่ะไอ้กองมาเลี้ยคริยันน่ะ บ่เปียอ๋อบ่รู้ว่ากองมาลีอยู่จำมาเปียอืมกว่าซอซอว่าเมนูดิบ่เปียอูซอปัตตานาดิแต่มาซอโหลหมอตรุพั่วดิอ่ะไอ้ชื่อมาชื่อนี่ล่ะดิบ่รู้ว่าอะไรเปียเปียมาเปียอืมตู้เนี่ยตาอี้กองสะเบิงโคเด้อ๋อเออไดโคเด้อืมตู้ลาขอว่าละสะกันอืมตู้ก็ไล่ชิมไปล่ะอ๋อเออพอกูมองซอเราไม่ตีบ่าวดิเห็นเราเราดิโหลมาบ่าวเปีย โอ้ไก่ดูแลมาแต่อุลีไก่ดูแลมาบ่าวตัวเราดิพี่เราลาขอเลยเขาอยากสกายดิพี่เราเอ็มบอมมาบ่าอ๋อเอ็มบอมมาบ่าเอออ่ะดิพี่ว่าไล่เชิญไปเลยเออแต่ว่าดูเราไม่บ่าวตู้ตาโคดาบ่าเออๆน้องจันเลยขี้ด้วยมาได้สะเบิงเนี่ย 60 คน ซี้ อืมอะไรเมื่อเนี่ยปาร่าเนี่ยเปียยาวมาซื้อไอ้โหลหนูမျိုးเปียมามองซูอ่ะมามองซูอ่ะเปียอืมพี่เราบาเปียได้มั้ยเนี่ยพี่เราเนี่ยยาพี่ตัวดาตะเปียไม่รู้เปียอืมโหแม่มาโบราณภาษาเนี่ยปัดตัดเราตะเปียเนี่ยใจอูเปียอะไรไม่เปียหรอกเอ้ยบ่โหคริกะโหโดคริสเตียนอ่ะเบดุตะเปียเราโบราณภาษาหมู่บ้าเนี่ยตะโลโลหมู่บ้าก็ไม่เปียอะไรอ่ะไอ้เจ๊ อะไรที่ไม่อย่างเงี้ยเปล่าหมอบูโลเค้าเนี่ยไม่จริงอูเบ้บาตามาไล่นี่น่ะเลยเปล่าทําไมเค้าเรียกว่าน้องหมาโหล่ะมาดาอะยังงวยบ้าลาแกดาอะโหลอ่ะมายันพี่พี่รอพี่รอเนี่ยนอกพี่รอตุตมิงอืมกูเหมือนแจ๊ะๆอืมไอ้ไรเนาะเค้าเปล่าๆมาเนี่ยพี่รอบอกว่าจริงโหลบาเปล่ามันเออโหอ่ะยังเต้ได้จริงเนี่ยญาไม่จริงมาอะเนี่ยบดุลงซ้ํามาไม่ติดอูซุบอกูเหมือนแจ๊ะๆพี่รอบอกว่าญาบาเปล่าพี่รอยอกจ้าเลย ดิบิ่ดบ่เปียแม่ดิบิ่ดเหยียดออกได้หมอกน่ะมึงดิบิ่ดบ่าวเงินมาแม่ดิบิ่ดรอเอาไปขอว่ารู้ๆแกจะว่าแม่อะไรถ้าว่าว่าแม่ยายดิบิ่ดเหยียดออกได้หาโหตะดองตะเนียนี่พี่รอขะเนียนๆเลยกุญญีเบยจินน่ะบ่าวพี่ตู้กาเรดาเนี่ยก็เสียรอรู้ว่าตีขึ้นมาได้เออกูน้อมาดูโหเปียอกูน้อมาเสียรอไอ้เดลาว่านอกกุญญีบาดาเนี่ยดิจาเนี่ยเปียวลุสิไม่เปียวหรอกอ๋อสรุปตะกั้นเนี่ยไม่รู้ขอเลยตาเปียออกมาเปียกูลําเปียออกมาม
ไอ้ไอ้นี่มาบลาวเลยมาเส้นเนี่ยมาเส้นเนี่ยตัวไอ้เนี่ยเนี่ยเจ้านายเนี่ยอ๋อเนี่ยเจ้านายนี่บ่ใช่ป่ะพงอ่ะลาลาเนี่ยเป็นนัมเบอร์กูลาเนี่ยกูพงก่อเลยเปียตูลาได้พงเออตัวลางกูน่ะลางก่อเลยนี่ตะกาได้อย่างเนี่ยลางก่อเลยพงอ่ะยองไล่บีเด้มันเลี้ยมาเด้ตัวว่าเด้มันแลก็ตะบี้รอพงถ้ารอคีถั่วๆด่ารอเสียรอด่ารอเลยมาบ่ถ้าปုံนั้นมื้อๆเนี่ยဟုတ်တယ်กูไอ้ไอ้พงน่ะมาตัวน่ะคุณน่ะไอ้ผู้นําก็เปลี่ยนပြောมาเลยโหไอ้นําบักก็อุ้มมาแล้วရှိတယ်လေคุณน่ะပြောတော့သူတို့ကတကယ်လဲဝယ်ပြီးသွားပြီလုံငယ်နေ့ရက်လောက်ကနေအဲ့နဲ့ခီးထွက်သွားပြီးအစပိုင်းကျွန်တော်ကပြောနေတာတဲ့တခြားကြောင့်မဟုတ်သူသိခါကြာมาသူလို့တဲ့အခုဒါ2,000ကျပ်နဲ့ဝယ်လိုက်ပြီတဲ့
So, Ludwig, the mind of Shirabo. The guy, you know, Luguna, Taugan, yes, Gani Variare, Pavio, Muda Munama, Taugan Chibale. Uzinua, do at the Kajazi Lule, Cinema Mobe, or no? Gaya in Anijim Bido, Gupchin, Chinidu, Gaya Uzuna Popido, Aja Majadi, Gai Yora Uzuna Lujanava, do a Bingo de Kajau Mohoba. Together, do Mamia Mune Uzino down to Lau Yes at your tie, eh? Do as right, da, Doro Suma, you know. Okay, come here. So, Janet, do a champion of the night, I assume. Janet, I don't know. You're going to live your day in Avia. Oh, say, I'll be the number. เสียไปตะนั้นเหรอสิเออหุบบาดโหตัวเพชรมาแล้วคริสเตียนหมดเสียไปตะนั้นเหรอตัวเส้นอ่ะแต่อะไรไม่รู้เปียนเอากว่าเอากว่าเอาแต่มาชิ้นเดียวสิเลยเปียนอยู่เองใช่มาชิ้นเดียวตัวเราโหซาตู้ประมาณเราโหย้ายจะกูด่าเราเว็บอยู่ด่าเราตัวนั้นถูกด้วยแล้วไอ้ชิ้นอ่ะตู้ไม่สั่งกูจะเราตู้ไม่ไปรู้ที่ชิ้นไม่กลางอะตรงนั้นแลงกล้วยไม่กูไอ้มาซ่าถั่วตาเปียนอ๋อพี่ดิ ไอ้หน้าชิ้นอ่ะเบยบ่โหเจ้าก็ล่ะหุบบ่ชัดจังดิเบ็ดมาไอ้มาเลยไอ้เจ้าสิเดี๋ยวไปยาสิกูจองลุบพาเลยไอ้หน้าไปอ๋อแล้วไอ้เอาแต่มาเปียฮั่นล่ะกูจิโลกันลุบพอเลยกูจิโกคั่นเอาจะมาเปียกูจิโกคั่นไอ้มาแล้วกูนายย่าตาเลยไปไถลาเด้อเปียดาเด้อก็จะกูจิโลกันบ่ไปว่าดาบ่เนาะกูก็บ่ไปอยู่บ่กูว่าดีกว่ากูจิโลกันตู้บ่ไปรู้อ่ะพยายามชาอยู่ดอก ไอ้มาเลยไอ้ดกายไอ้อะตีนเนาะอ่ะไอ้น่ะมาอะตีนเนาะนักคู่ผิดตัวอ่ะเออจำมาเปียอืมกูตูโลเลยเปียกูแม่ทูโลวะตู้วะทีนี้เราจะจ้างชื่อเลยเปียเออแล้วมันกันมึงเปียพี่ๆเชิญจ้างแล้วมันกันมึงแล้วมันกันอะตีนนามแม่เปียโลตัวเปียอ๋อ เฮ้ยมาขอมีอ่ะก่อนอันนี้เปล่าตัวเราเห็นว่าเราเช่นนี่เนี่ยใช้จะกูบ้านอย่าไปดูว่าโอ้เดี๋ยวนี้เราดูบ่าวอยากจะกูอ่ะดูเรียนเมนูดูดีมากเลยโซยอ่ะติดมาเป็นอะไรอ่ะมาลุล่าเป็นอะไรบ้างวะมาไล่จ้องหามีลุงยูยี่ดีใช่ไหมครับอ่ะเราไม่จ้องกูอ่ะเราไม่รีบพิมพ์มาสู้ลูกชาวเราดูว่าไม่ได้ยัดอ่ะ ไม่ได้ยัดพี่รอกูอ่ะเอซิซิลิชิมเบมลูกเอซิลิชิมเบลายซิมเบมองลามาโอ้ยพี่ด่าเราลามั้ยได้มั้ยพี่รอพี่ว่าส่งลามั้ยดูสิตัวยงจีพี่รอเปียวๆเนี่ยดูเปียวกูพี่รอแท้เลยอ๋อเออๆไอ้หนูอ่ะนี่มาพี่รอเปียวว่าตะไงอืมๆอย่าบ่มาตะวันเนาะโอ้ช่วยหมู่นี่พี่รอเสียรอเอ้ยก้าวมาเลยโหทีอ่ะโอ้ช่วยหมู่เนี่ยนิดะตรงซอยน่ะก้าวมาอุซินน่ะจะแลโหดะกา เนี่ยเราเล่าเสร็จโหหลุดเดียวเนี่ยเดียวดกายเนี่ยจะมาอมงอภัตตินาชีดีล่ะตะตะชีอยู่อย่างนี้พี่รอเนี่ยไอ้ชีว่าเราตัวตุตมี้โหเย็ดแต่เกษามาพี่รอโหปองวินญาสอกากันเนาะพี่รอเนี่ยเนเน่พัฒนาแต่ตัวอะไรดีกว่าอ๋อตุไม่มาเนี่ยว่าตุไม่มาเนี่ยอ๋อเอ๊ะๆผิดแต่บงว่าเราตุตมี้เล้ตัวตุมาเราโหปองวินญาหลุดเลยจ้ะมาๆๆอะลุผิดแต่ตัวเนี่ยบงงานမျိုးตัวแค่น่ะตุตมี้น่ะแม้หลุดโหโหเนี่ยอีจุ๋ยอีจุ
ဦးမြင့်နှံဝင်းဤပြောဝေရဲ့တမိုင်းကြောင်းနဲ့ပတ်သက်လို့ကြတော့အခုဒီတကာပြောတာဟုတ်လားတပည့်တော်မသိဘူးဟမ်ဩမသိဘူးလားတပည့်တော်တို့ဗျာအဲဒီတော့လည်းရာကနဲ့ကြောင်းမကြောင်းစကားနဲ့တပည့်တော်မပြောဘူးဆိုတာကဒီမိမကြီးကိုတနာလို့ချိန်မတန်လက်မတန်နဲ့သူကဝင်ပြန်ကြပြီးတော့မေတော်ကြီးစိတ်ဝင်သွားတယ်အဲဒီအချိန်မှာတပည့်တော်ကပြောလိုက်ဖမ်းပါလေဗျာတပည့်တော်ကစကားနဲ့သူ့ကိုဖမ်းပါလေကိုကိုဝင်ပြကြလို့ညီမဗျာဒီလိုတော့ကမှဦးရင်းမှာရှိတယ်ဗျာညာနိုင်ကြပါအဲ့ဒါကြောင့်ဒီလိုဟောဒီမိန်းမတော့ခြေမတန်လက်မတန်နဲ့တော့ချုပ်လဲရောက်တော့မှာပဲဖမ်းတယ်မင်းအင်းပြကြပြီးရလားလူလူပဲဗျာမင်းရောနောက်ကအဲ့သူတို့ရှိမှလာပြီးတော့အောက်ထက်မှာခြေနေကိုမနဲ့ဘုရားလာရုပ်ကိုပြီးတော့စန္ဒပီရတော့ဘုရားရုပ်ကိုလည်းနှစ်ယောက်ရှိသေးတယ်ဗျာစန္ဒပီရတော့စန္ဒပီရတော့ဩရုပ်ကိုနှစ်ယောက်ရှိသေးတယ်တင်းတင်းလို့ကျွန်တော်မြင်လို့ဆိုအဲ့ကောင်မတွေပြကြပြီးရဗျာဩစန္ဒပီရတော့စန္ဒပီရတော့ဟုတ်ဒီလိုပြောနေတာကြားပြီဗျပြောခွင့်မရှိသေးဘူးနားလူပါဗျာဒါတခါကြီးအမြင်啊ဒါလည်းပြောမျိုးပါတာတာနာတွေ့တော့အထောက်မှန်ဖြစ်ပါတယ်ဦးဇင်းတို့နိုင်ငံမှာလည်းစ
สีเวสันมีเนี่ยမျိုးပြောက်ဘာသာပြောက်တာကြီးများနေပါလေအခုမြဲခွေမှာလဲလို့ပဲဗျအင်းဟိုရာအိမ်ဥက္ကရာကိုစီယုံလိုက်တယ်၃နှစ်ပြီးတယ်အဲ၃နှစ်ပြီးတော့နောက်ဥက္ကရာနေပါဆင်းသွားရာအိမ်မှုတွေကိုလိုက်ပြီးတော့လောက်ခိုင်းတယ်ပြီးတော့အဲ့ဒီလိုက်ပြန်တယ်နောက်ခွေမှာဟုတ်ပြီးတော့လိုက်ပြန်တယ်အဲ့ဒါလေဟိုဘုရားဘာသာနေပြီးတော့အခုပြောင်းမှု จ้างเจ๋งบ่เนาะจ้างน่ะเลิกไปบาดตรงนี้ไปมั้ยเลี้ยงไปมั้ยโหแล้วจนจะพี่เราลั่นเดียวแล้วไข่นี่ไม่รู้ออกว่าดาโดพุทธมาตาโหนิ้วซวยดาส่อค้าดาแล้วก็ชาจินดาลูกอ๋อตรงนี้ไปยังจ้างน่ะเลิกไปโหเปียงล้วยบ่เนาะพุทธมาตานี่มาเปียงมาดีบ่อ๋อจ้างเจ๋งดาเปียอืมๆไม่เลิกกันอยู่พี่เราเนี่ยไม่เลิกไปนะดาเปียงมาอยู่นั่นแหละเออเบยฉิ่นี่เบยฉิ่นี่ดูตัดแต่ไปบาเปียตัดแต่ถุยใช่มั้ยเปีย อ๋อเอาเตียงมาเปียถ้าได้ชื่อมาเปียอ๋อมิงลาเตียงมามาละตัดถุยเต็มมาอ่ะตะไกนี่อ่ะดูမျိုးตาจิ้นต่อเลยเต็มมาเปียอืมเอ้าหลุดๆก็ป่วยเลยอ่ะแล้วกูนี้ก็ได้ป่วยเปียดิว่านี่มาเย็นๆเนี่ยมาตัวเย็นๆเนี่ยมาเต็มได้ป่ะดิว่าปูนี่ไปแล้วเลิกไปแล้วเปียดิว่าก้มมาอยู่ตาตาเนี่ยปะแต่เนาะเปียเตียนเตียวบ่เปียก้มมาอยู่เลิกมาเปียเปียดิว่าอะกูตีเราเราจะมาโล အမှန်တည်းမျိုးရင်ဦးစင်းကလည်းလူပေါ်ဆန်ရဆန်ရဒီအားကိုးတာပေါ့။ဒါဦးစင်းအတွက်လုံးမစလို့ဒါမဲ့လူပဲကောင်းပါတယ်တခါကြီးရဖြစ်တော့ပေါ့အခုတခါကြီးပြောနေရတွေကတော့တော့ကိုဟိုဘယ်လိုမှအများကြီးရရိုင်းကောင်းရိုင်းမယ်ဒါမဲ့တခါကြီးကနှလုံးသားအရာတော့တခါကြီးဘက်ကတော့ပြည့်စုံနေပြောမှာတခုလားရှိဘူးပြောပြအောင်မယ်။ဟိုသူ့မိမများကလာကိုလာရေးသွားတယ်ဗျာ။သူကအိမ်မှာကြံခဲ့။ဘုရောပါတရားမှာလို့အိ
ไอ้กองมาเอาขอเลยไม่กองมาเลยไอ้ใส่แกเนี่ยไอ้ดิบิรอดบ่ได้กองมาเอาขอเลยเปียก็รู้ไอ้มาซะซะแกจริงบ่ไอ้กองมาเนี่ยมาบลาดิดิบิรอดมาอะแล้วไอ้กองมาเนี่ยอีน้องชื่อแกอยู่เด้อบ่จำมาเปียอะไรบ่มาเปียดิบิรอดบ่กองมาเนี่ยมาตลอดตรุไอ้น้องไอ้กันตลอดจ้าเลยนะกูดิบิรอดไปเปียมาดิบิรอดไอ้ชิงโหเลยเยอะเยอะเลยอ่ะอืมไอ้มันหาบ่อ๋ออืมมาหาบ่ ว่าก็อู้เมียดิบิรอดมาเนี่ยตู่ตู่มาได้ชื่อว่าเลยเอ้บ่ตู่ตะเมงกูกวนไปชะไล่ตู่ตะเมียบุญเนี่ยผิดเลยลูกตะกายะติเนี่ยอะเมียเอ้ยเมียอ๋อตะกายเอ้ยเมียลูกว่าโอ้ดิบิรอดโหยอมมาตะกาผิดบ่ได้อืมโอ้ตาตะกาลูกเปียบ่ล่ะบ่เฮ้นี่บุญเนี่ยผิดตาเลยเปียวอะล่ะมาอเมียชิ้นลงยามาไม่เปียวลงบ่ผิดกูหมุเปียวอะล่ะมาชิ้นลงยามาไม่เปียวลงบ่ผิดกู ไอ้บ้าไม่รู้เป็นอะไรลุงว่าเมียดูอยู่ว่าไม่ตัวเพี้ยนนะโอ้เสร็จแล้วจองโอ้แล้วจะเสร็จแล้วจองอยู่เลยโอ้แล้วจองอยู่เลยอะไรโอ้บริษัทเราเจ้าไก่นอนเลยนะมาอยากจะเสียเงินไปมาเนี่ยแกยืมตัวไปอะไรจองจองว่าเดี๋ยวมึงย้อนจองว่าไม่ได้เล่าเรื่องเบาๆก็เสร็จแล้วจะเอาไม่ได้ก็ยืมรู้เปล่าอะไรเนี่ยอุตส่าห์มาพูดก็ทำไม่เต็มหูเฮ้ยน่ารักจ้า ที่จะมาอีกว่าไม่เจอแล้วที่ตรงนั้นเนี่ยเขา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 เนี่
shit ni dulu. Kau mau mahu tu yang dia nak? Kau mau mahu tu AB nanti. Kau mau mahu tu? Tu mula tu dia terus terus nanti. Oh, oh ni oh, kira siapa? Dia lah. Ni kenal mana mah? Oh, eh. Lah lah lah, siapa? Kenal mana yang mah? Eh eh eh. Kenapa orang ini piano mana nak usah lewat? Kalau tak lagi lewat, iba. Kemai? Abi tu ye. Eh, ada kemai. Ia memang lusuh. Kemai dia jauh kau tak lagi ba. No, terus dia jauh.
ตัวนั้นเอามาโหดาเปียมาอุเซนโหตัวเจ้าลูกบาญาเปียแล้วสิหุล่ะหึบาจังอุเซนโหเจ้าอ่ะเนี่ยฮะอกูดูมานี่แหละเบร่อเจ้าเปลี่ยนมั้ยโหดิกมานี่ทีนะตัวทีนี้တော့เสร็จมั้ยโหดแล้วอ่ะเอ้ยไม่เสร็จเบร่อมันนี่แล้วบ่าว อะโลอะโลอะโล เดี๋ยวจะเอาเรากับมาอีกหลุดไล่ป่ะอุเซนอ่ะยัดตูเนี่ยเมียนนี้ตั้วไล่ขึ้นเนาะเอากับมาอีกอภิเนี่ยมีแล้วนะครับอืมๆๆๆเสร็จจ่อเราอิ่มดีนะเดี๋ยวรู้ป่ะเอ้ยบ่เอ้ยบ่เอ้ยบ่ตัวพุ่งน่ะเป็นนัมเบอร์กูลาเลยดีพญาเจ้าอ๋อดีพญาเจ้านัมเบอร์กับเราเลยอีปี้บ่พญาเจ้านัมเบอร์ฟุ้งนี้มาอ๋ออืม ชอบกูชอบต้องสิบต้องกูสิบสี่ดูนั่นล่ะโม่เบียสี่ดูว่าเบียสี่ดูวันชอบต้องสิบต้องกูสิบสี่ดูกูสิบกูสิบเออกินพยาจังก่อนนะกูมองซื้อเองกินพยาจังมาแล้วแต่ที่เต้นออกมาป่าวันนั้นป่าวคุณน่ะขอไหมสุดเลยพยาจังกู อ๋อไอ้เจ้านั่นป่ะทำไมจะมากินสุดแล้วไอ้มาแล้วแต่อ๋อเอ้ยไม่รู้สิกระเด็นหุบหุบเจ้าต้องคิดต้องคิดนะคุณทำไมยังคิดอะไรไม่รู้เนี่ยนี่คิดอะไรเนี่ยปูจังเนาะคุณมีความเห็นเฮ้ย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 
ဆောင်းချောင်းပါတိုင်းရေမပါဘောသားလေးကြီးပါနဲ့ကြီးပါဦးဟုတ်လားမြေတားနဲ့အင်းမြားအောင်မေဟုတ်တယ်မပါဗျာဟိုကူနဲ့စတဲ့နောက်တော့ဒီမိုးစင်းတာတင်ပါဗျာတင်ပါဗျာဒီနောက်ကူပေါင်းဝင်နေတယ်တင်ပါဗျာဒီလိုလားဘာပဲစင်းတာရှိပါလေဗျာရှိပါရှိပါရှိပါတင်ပါဗျာကဲအားလုံးကြမ်းမှာချမ်းသာပါသည်နော်အားကြတော့ပါဘယ်နေဒီကူကြီးကဘယ်လောက်တော့ကူလက်ပြီးတော့ဒီလိုလောက် ဆင်းရဲမင်းမိပါဗျာဒီမှာမင်းမိပါဗျာရရပေါ်ရဲမင်းပြောင်းတော့တယ်မလားရှင်ချိန်မှာမင်းလက်တိလိမ့်မယ်တယောစွာအားနဲ့ချနာတွေအားလုံးကြီးလေးဦးကြီးလုံးဆောင်ချက်ကလေး ချစ်တယ်မဆုံးမမင်းလည်းတည်နေမယ်တယောစွာအားနဲ့ချနာတွေမြေကြောင်းမှာပဲပြခဲ့စေဒါရီဟာငါတည်တဲ့ချစ်တွေပဲ
Crazy, Dari, ha, not today. It's a dream.